ଏ ଯମୁନା ନଦୀର କଥାଟେ ପଚରାମି। ତାହାକୁ? ହଁ। ସଖା, ଆଗୋ ରାଧା ମାଇ ଗୋ। ଏ ମୁଇଁ କଥାଟେ ପୁଛିମି ଦେବ ବୁଝାଇ, ରାଧା ମାଇ ଗୋ। ଆଗୋ 16 ସହସ୍ର ଗୋପୀ ଯମୁନାକେ ଯାଅ ଗୋ, ଯମୁନାକେ ଯାଅ, ଯମୁନାକେ ଯାଇ। ଏ ସବୁଦିନେ ସ୍ନାନ କର ଚନ୍ଦ୍ରମା ମୁହିଁ, ରାଧା ମାଇ ଗୋ। ଏ ମୁଇଁ କଥାଟେ ପୁଛିମି ଦେବ ବୁଝାଇ, ରାଧା ମାଇ ଗୋ। ସଖା, ତ ରାଧା ଯେତେବେଳେ 16 ସହସ୍ର ଗୋପୀର ମେଲେ ସଦା ସର୍ବଦା ସବୁଦିନେ ଯମୁନାକେ ସ୍ନାନ କରି ଯାଉଛନ୍। ବାସ୍, ବାସ୍। ତ କେନ୍ତା ହେଇଛେ ଯମୁନା ନଦୀରେ? କାଁ ହେଇଛେ? ଆଗୋ ଯମୁନାର ନଦୀରେ ଧନ ଗୋ, କେନ୍ ଘାଟେ କରୁ ତୁଇ ସ୍ନାନ? ତୁଇ କେନ୍ ଘାଟେ ଗାଧୁ? ସେ ଘାଟର ନାଁ ମତେ କହ। ଓହୋ। ସଖା, ଆଗୋ ଯମୁନାର ନଦୀରେ ଧନ ଗୋ, କେନ୍ ଘାଟେ କରୁ ତୁଇ ସ୍ନାନ? ଯମୁନା ନଦୀରେ ମୋର ଧନ ଗୋ, କେନ୍ ଘାଟେ କରୁ ତୁଇ ସ୍ନାନ? ଆଗୋ ମାଇ। କହ ଗୋ ବାବୁ। ଆଗୋ ସେ ଘାଟ ନାମ କିଏ ଦେଇଥିଲା? ଆଗୋ ସେ ଘାଟ ନାମ କହିଦେବ ମତେ। ତୁମେ ଯମୁନା ନଦୀରେ ଯେନ୍ ସ୍ନାନ କରୁଥିଲ, ସେ ଘାଟର ନାଁ ମତେ କହବ। ସେ ଘାଟର ନାଁ ମାଇ ଗୋ କିଏ ଦେଇଥିଲା ନାମକରଣ, ରାଧା ମାଇ ଗୋ। ଏ ମୁଇଁ କଥାଟେ ପୁଛୁଛେଁ ଦେବ ବୁଝାଇ, ରାଧା ମାଇ ଗୋ। ସଖା, ତ ରାଧା ଯେନ୍ ଘାଟେ ସବୁଦିନେ ଗାଧୁଥିଲେ, ସେ ଘାଟର ନାଁ କାଣା ଆର୍ କିଏ ନାମକରଣ ଦେଇଥିଲା, କାଁ ହେଲା ଯେ ହେଇଥିଲା? ବାସ୍। ତତେ ବି ଗୁଟେ ଦେମି। ଆଗୋ, ମତେ କାଣା ଦେବ ଗୋ ବାବୁ? ତତେ କାଁ ବୋଲିକରି ପଚରାମି ଜାନଛୁ? କାଁ ବୋଲି ଗୋ ବାବୁ? ଆଗୋ କେନ୍ ଘାଟେ ତୁମେ ଉଲଗ୍ନ ଗୋ? ଆର୍ କିଛି କଥା ନାଇଁ ପାଇଲୁ। ଆମେ କେନେ ଉଲଗ୍ନ ହଉଛୁ, କଥାବାର୍ତ୍ତା କହୁଛୁ। ତୁମର ଗୋପୀ ମାନେ କେନ୍ ଘାଟେ ଉଲଗ୍ନ ହେଇଥିଲେ, ସେ ଘାଟର ନାଁ କହବ। ବାସ୍। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ କେଉଁ ଘାଟେ ତୁମେ ଉଲଗ୍ନ ଗୋ ହୋଇଥିଲ ନାରୀ ରତନ? ଏ ବସ୍ତ୍ର ତୁମର ହେଲା ହରଣ ଗୋ, କହିଦେ ସେ ଘାଟର ନାମ। ସଖା, ଆଗୋ ସେ ଘାଟର ନାମ ମାଇ କହିଦେଲେ ମତେ। ଆଗୋ ସେ ଘାଟର ନାମ ମାଇ ଗୋ କହିଦେଲେ ମତେ। ତୁମର ବହୁ ଯେନ୍ ଘାଟେ ଗାଧୁଥିଲେ, ସେ ଘାଟର ନାଁ କହବ। ତାର ନାମକରଣ କିଏ ଦେଇଥିଲା କହବ। ତ ନାମକରଣ କାହିଁକି ହେଇଥିଲା କହବ। ଆର୍ ତୁମର ଯେନ୍ ଘାଟେ ଯେନ୍ ବସ୍ତ୍ର ହରଣ ହେଇଥିଲା, ଯେ ଉଲଗ୍ନ ହେଇଥିଲ, ସେ ଘାଟର ନାଁ କହବ। ଆର୍ ସେ ଘାଟର ନାମକରଣ କାଁ ହେଲା ଯେ ହେଇଥିଲା କହବ। ଆଗୋ ବାବୁ, ହଁ। ଇ କଥାବାର୍ତ୍ତା କହେଲେ ତୁମର ଘରକେ ଯଦି ଫିରି ଯିବ ବୋଲେ। ଆଗୋ ମୋର ଧନ, ହଁ, ଗୋ ବାବୁ। ଆରେ ଇ କଥା ମାଇ କହିଦେଲେ ତୁମେ। ଏ ତୁମର ଘରକେ ତ ପଶି ଯିମି ତ ମୁହିଁ, ରାଧା ମାଇ ଗୋ। ଏ ମୁଇଁ କଥାଟେ ପୁଛୁଛେଁ ଦେବ ବୁଝାଇ, ରାଧା ମାଇ ଗୋ। କାଁ ବୋଇଲେ ବାବୁ? ମାନେ ସେଣ୍ଟ ହେଲେନ ବାବୁ? ହେନ୍ତା କା? ଆଗୋ ଯା ତାକର କହିଦିଅ ଆର୍ ଖୁଲି ଦିଅ ବୋ। ଆଗୋ। ତୁମେ ପଇସା କାଏଁ ପାବ ଯେ ସେଣ୍ଟ ମାରବ? ଶୁଣ ତ ଗୋ। ଆଗୋ, ତୁମେ ଯେ ଉଲଗ୍ନ ହେଇଥିଲ ସେ ଘାଟର ନାଁ କହ। ଆର୍ ତମର ବହୁ କେନ୍ ଘାଟେ ଖାଉଥିଲେ ସେ ଘାଟର ନାଁ କହ। ଯେ କଥା ନାଇଁ କଲେ କାଏଁ କେନେ ହେବା ଭାଲି? ହଁ, ଆ ଦେଖ। କାଁ ହେଲା? ଇ କଥା ନାଇଁ କହେଲେ କାଁଟା ହେବା କି କାଁ କରବ କାଁ ବୁଲଛ କାଁ? କାଁ କରବ କହ? ତୁମର ଘରକେ ପଶିଗଲେ କାଁ କରବ କହ? କେନ୍? କେଡ଼େ ତାଲା? କେଡ଼େ ତାଲା? ଇଟା କାଁ ଟାଡ଼ି ଦେମି ଆର୍ ଥମି ଯିମୁ ନାଇଁ କେଁ? ଦେଖ, ତାଲା ଖୋଲା ବାଲା। ଆଗୋ, ଆଜକାଲ ସେ ଆଘ ଟାଇମରେ ଛୁଟିଆ ତାଲା ପକଉଥିଲେ ଯେ ଫଟାଇକି ନଉଥିଲେ। ଏ ମା। ତାଲା ପକେଇଛୁ। ଫରେନ୍ ଆନଛେ ଇଟା ଚାବି ଖୁଲବା ଇ ତାଲା। ତାଲା ରେ ବିଲକୁଲ ବଫୁ ନାଇଁ ତମର ତାଲା। ଇଟା କେନ୍ ଜମାନା ତାଲା ଜାନିଛ? ମା, ଏ ଭଟ୍ଟା। କଲି ଯୁଗିଆଟା। ହଏ। ମୁଇଁ କଲି ଯୁଗିଆଟା। ମାମୁ ଗୋ। ଓ। ଗୁଟେ ତାଲା ଦୁଇଟା ଫୁଲ ଅଛେ, ତୁଇ ଜାନି ନାଇଁ ପାରୁ। ଦାଦା, କେନ୍ତା ଚାବି ଦେଖ। ଚାବି ଦେ। ହଁ, ଇଟା ଫରେନରୁ ମଗେଇଛେ। ହଏ। ହଏ। ହେଥି ଲକ୍ ରହୁଛେ, ନାଇଁ ଜାଗରେ ନାଇଁ। ଆଗୋ, ମୁଇଁ କହିଥିଲି କଥା, ନାଇଁ କହି ପାରବାର୍ ଲାଗି କେନ୍ ଆଡ଼େ ନଉଛନ୍। ଦେଖ ତ ଭୁଲଉଛନ୍ ଆମକୁ। ଜାନଲେ ତ କହିଦେତ ନା, ମାନେ କାହିଁ ଜାନବେ? କଥାବାର୍ତ୍ତା କହିଲେ ତୁମର ଘରକେ ଫିରି ଯିବ କାଁ କହ? ଘରକେ ଯିମୁ, ହଁ, ଘରକେ ଯିମୁ। ସତେ ଯିବ? ହଁ, ଘରକେ ଯିମୁ। ଆର୍ ଯଦି ନାଇଁ କର? ନାଇଁ ଗଲେ ଯିମୁ। ତୁଇ ଯିବୁ? କାହିଁ ଯିମି ବୁଝେ, କଣ ସୁର ପାଉଛୁ ତୁଇ? ନାଇଁ ଯା ବୁଝୁ। ଘରକେ ଯିମି ବୋଲଛେ ବୋ। ଆଗୋ, ମତେ ପଚର। ମୁଇଁ ନାଇଁ। ତୁଇ ନାଇଁ ଯୋ? ନାଇଁ, ନାଇଁ। ଥା ଭାଇ, ନାଇଁ ଥା, ମୁଇଁ ତାର ଘରକେ ଯିମି ବୋଲେ। ଆଗୋ, ଆମର ଘରେ ମୁନୁଷ ପିଲା କେହି ନାଇଁ ନ, ମୋର ଦଦା ଆଜ୍ଞା ଗଷ୍ଟରେ ଅଛେ। ହେ, ତୁ ଲାଗି ତ ଯୁଗି ଯିମୁ ବୋଲଛୁ ଗୋ। ଆମେ ନନ୍ଦ ଭାଉଜ ଦୁହେଁ ନ ଅଛୁ ଗୋ। ଦୁହେଁ ଆଇଛୁ ଯୁଗବାର ଲାଗି। କେନ୍ତା କର୍ମା? କହିଦେମା, କହିଦେଲେ ପଲାବେ। ହଁ, ତମେ କହେଲେ ତମେ ଘରକେ ଯିମୁ। ଯେ ବନ୍ଦ କରିଦବ ଯେ। ନାଇଁ କେଁ? ଏ ବୁଆ, ତୋର ନାଇଁ କାମ ଦେ ରେ ମା। ନାଇଁ ଦିଏ କାମ, କାହିଁ ହେଲା ଯେ? ବିଲକୁଲ ନାଇଁ। ମୁଇଁ ଜାନୁଛେଁ, ରେମିନି ମାରବାକୁ ପଡ଼ବା। ହଁ। ମାରଲେ ବି ନନୀର। ନିଶା। ଶୁଣ ଆଗୋ ବାପ ଧନ, କେଉଁ ଘାଟେ କରୁ ସ୍ନାନ। ଶୁଣ ଆଗୋ ବାପ ଧନ, କେଉଁ ଘାଟେ କରୁ ସ୍ନାନ। ଦୀନବନ୍ଧୁ ଆର୍ ଶୁଣୁଥାଅ ଘାଟ ନାମ। ଶୁଣ ଆଗୋ ବାପ ଧନ, କେଉଁ ଘାଟେ କରୁ ସ୍ନାନ। ଶୁଣ ଆଗୋ ବାପ ଧନ, କେଉଁ ଘାଟେ କରୁ ସ୍ନାନ। ଦୀନବନ୍ଧୁ ଶୁଣ ବାପ ଦେଇ ମନ। ଏ ସର୍ବ ଗୋପୀ ମିଶି ଗଲୁ ଏ ଦେଖ ଯମୁନାରେ ପ୍ରବେଶିଲୁ। ସର୍ବ ଗୋପୀ ମିଶି ଗଲୁ। ଆମେ ଯମୁନାରେ ପ୍ରବେଶିଲୁ। ଆର୍ ଭୟ ଦେଖାଇବା ପାଇଁ ବାଘ ରୂପ ହେଲ ପୁଣ। ଭୟ ଦେଖାଇବା ପାଇଁ ବାଘ ରୂପ ହେଲ ପୁଣ। ଶ୍ୟାମ ବନ୍ଧୁ, ଶୁଣ ସେ ଘାଟର ନାମ। ନନିଲୋ। ଓ କନିଲୋ। କୃଷ୍ଣ ଭଗବାନ ଦିନେ ବାଘ ରୂପ ହେଇକିରି ସବୁ ଗୋପୀମାନଙ୍କୁ ଡରାବାର ଲାଗି ବାଘ ରୂପ ହେଇଥିଲେ। ସତେ ଲୋ। ହେଲେ କେନ୍ ଜାଗାରେ ଦେଖାଇଥିଲେ? କେନ୍ ଜାଗାରେ? ଆର୍ ଦେଖାଇଲ ଯେଉଁ ସ୍ଥାନ, ଏ ବାବୁ ଦେଖା ଦେଲ ଯେଉଁ ସ୍ଥାନ। ଆରେ ବାଘ ଘାଟ ଯେ ପ୍ରମାଣ। ବାବୁ ଗୋ, ଆର୍ ବା ଘାଟେ ରାଧା ସ୍ନାନ କରେ ଶୁଣ ପ୍ରତିଦିନ। କା ଘାଟେ, କା ଘାଟେ? ବା ଘାଟେ ରାଧା ସ୍ନାନ କରେ ଶୁଣ ପ୍ରତିଦିନ। କଲା କାହ୍ନୁ। ଶୁଣ ସେ ଘାଟର ନାମ। ଏ ବହୁ। କୃଷ୍ଣ ଭଗବାନ ସବୁ ଗୋପୀମାନଙ୍କୁ ଡରାବାର୍ ଲାଗି ଯମୁନା କୂଳରେ ଯେନ୍ ଘାଟରେ ଦେଖା ଦେଇଥିଲେ, ସତେ ଲୋ। ସେଇ ଦିନଠୁ ସେ କାରଣ ଲାଗି ହଁ, ହଁ। ସେ ଘାଟର ନାଁ ହେଲା ବାଘ ଘାଟ। ହେଲେ ଗୋପୀମାନେ ଯେନ୍ ଘାଟରେ ଲଗ୍ନ ହେଇକିନା ସ୍ନାନ କରୁଥିଲେ, ସେ ଘାଟ ନାଁ କାଣା ବି ପଚାରିଥିଲେ ଲୋ? କାଁ ବୋଇଲେ? ସେ ଯେନ୍ ଗୋପୀମାନେ ସ୍ନାନ କରୁଥିଲେ। ଆର୍ କଲ ଯେ ବସ୍ତ୍ର ହରଣ। ବାବୁ ଗୋ। ଚିର ଘାଟ ଯେ ପ୍ରମାଣ। କଲ ଯେ ବସ୍ତ୍ର ହରଣ। ବାଘ ଘାଟ ଯେ ପ୍ରମାଣ। ଆର୍ ସେହି ଘାଟେ ଗୋପୀମାନେ ସ୍ନାନ କରନ୍ତି ବହୁଣ। ହଁ, ହଁ। ସେହି ଘାଟେ ଗୋପୀମାନେ ସ୍ନାନ କରନ୍ତି ଯେ ବହୁଣ। କଲା କାହ୍ନୁ, ଶୁଣ ସେ ଘାଟର ନାମ। ଏ ବାବୁ। ଗୋପୀମାନେ ଯେନ୍ ଘାଟେ ସ୍ନାନ କରସନ୍, ହଁ, ସେ ଘାଟର ନାଁ ହେଲା ଚିରଘାଟ। ଚିର ଅର୍ଥ ବସ୍ତ୍ର। କାରଣ ଇଟା ହେ ଯେ ହଁ। କୃଷ୍ଣ ଭଗବାନ ଛଳନା କରି ସମସ୍ତ ଗୋପୀମାନଙ୍କର ବସ୍ତ୍ରକେ ହରଣ କରି ନେଇଥିଲେ। ବସ୍ତ୍ର କହିଲେ ଚିର। ଚିର। ବସ୍ତ୍ରର ଅର୍ଥ ହେଲା ଚିର। ଚିର। ତେଣୁକରି ଯେନ୍ ଘାଟେ ବସ୍ତ୍ର ହରଣ ହେଇଥିଲା, ହଁ, ହଁ। ସେ ଘାଟର ନାଁ ହେଲା ଚିରଘାଟ। ଏ ବାବୁ। ଆର୍ ରାଧାଙ୍କର ଘାଟର ନାଁ, ଗାଧବାର ଘାଟର ନାଁ ହେଲା ବାଘ ଘାଟ। ବହୁ ଲୋ, ଇ ପିଲାକେ କହିଦିଅ ଯେ କେନ୍ଥିରେ ପ୍ରମାଣ ଅଛି ଯେ ନୃତ୍ୟ। ଅବିଶ୍ୱାସ ଥିଲେ ପୁଣ ଏ ବ୍ରହ୍ମ ବୈବର୍ତ୍ତ ପ୍ରମାଣ। ଅବିଶ୍ୱାସ ଥିଲେ ପୁଣ ବ୍ରହ୍ମ ବୈବର୍ତ୍ତ ପୁରାଣ। ନନି ଲୋ, ଆମକୁ ପଚରେଇ ଦେଲେ ଯାହା ପାରେ ତାହା। ଅନୁଚିତ ଯାହାକେ ଉଚିତ କରିଦେଲେ। ଏ ମା, ମତେ ନିଅ ନ, ଝାଲ ଖୋଲ ଖୋଲ ଦେଲାନ। କାଣା? ଝାଲ ଖୋଲ ଖୋଲ। କୁରକୁଟି। କାହାକେ? ତମକେ ଦୁହି ଜଣ। ବୁରୋ ଲଟି। ହଏ। ନାଇଁ ରେ ମା, ମୁଇଁ ବୁରୋ ଲଟି ନୁହେଁ। ଲଟି ପଚରାବୁ ଖାଲି କେନ୍ତା ହେଇଛି। ଏନେ ରହି। ଆଗୋ, ଏଥିର୍ ଲାଗି କହେସନ୍, ସ୍ୱଭାବେ ସ୍ତ୍ରୀ ନାରୀ ଜାତିର ବେଦ ପୁରାଣ ନ ପଢ଼ନ୍ତି। ବାସ୍। ଯଦି ପଢ଼ିବେ ବେଦ ପୁଥି, ନିଶ୍ଚୟ ହେବ ସେ ଅସତୀ। ହଁ। ଏମାନେ ଅସତୀଟା ଯେ। ନାରୀମାନେ ବେଦ ପୁରାଣ ପଢ଼ଲେ ଅସତୀ ହେସନ୍। ଅସତୀ। ଏଇଟା ଆମର ମତ ନୁହେଁ ସେ। ଯଦି ନାରୀମାନେ ବେଦ ପୁଥି ପଢୁଛନ୍, ଆଜକାଲ ତ ବଡ଼ା ଅସତୀ ହଉଥିବେ। ଆଗୋ, ଏଥିର୍ ଲାଗି ତ କହେସନ୍, ସ୍ୱଭାବେ ସ୍ତ୍ରୀ ନାରୀ ଜାତି। ଆର୍ ବେଦ ପୁରାଣ ନ ପଢ଼ନ୍ତି। ଯଦି ପଢ଼ିବେ ବେଦ ପୁଥି, ନିଶ୍ଚୟ ହେବ। ଏ ନାନୀ, କାଁ ବୋଲୁଛନ୍ ବାବୁ? ଯଦି ପଢ଼ିବେ ବେଦ ପୁଥି, ନିଶ୍ଚୟ ହଇବେ ସେ ଅସତୀ। ଅସତୀ ଅର୍ଥ ଫୁଲ୍ ଫର୍ମ କାଁ ଜାଣିଛ? ଅସତୀ। ଅସତୀ। ମତେ ପଚରଉଛ ଅସତୀର କଥା? ମ୍ୟାନେଜର କେ। ଆଗୋ, ହଁ। ଅ ରେ ଅନ୍ୟ ପୁରୁଷେ ଦେବେ ମନ। ଅଲଗା ପୁରୁଷେ ଯଦି ମନ ଦେଲେ ସରିବ ସମ୍ପତ୍ତି ଯେ ଧନ। ଆଗୋ, ତୁମେ ଯେ ଦୂତୀକେ ପଠେଇଥିଲ, ହେ ପରେ ଅଲଗା ଅଲଗା କରିକି ମାନେ କେତେ କିନି। ଅସତୀ। ଅନ୍ୟ ପୁରୁଷେ ଦେବେ ମନ, ସରିବ ସମ୍ପତ୍ତି ଯେ ଧନ, ଆର୍ ସ୍ଥିର ନ ରହେ ତାର ମନ। ମନ। ମନୁଷକେ ଭାତ ଦୁଇଟା ବି ଦେଲେ କେଡ଼େ କଥା କହିକରି ଦେବା ମାଇକିନା ଯେ ଜଣା ନି ପଡ଼େ। 2 ଲାଖ ଟଙ୍କା ମନୁଷ କମେଇ କରି ଆନଲେ ବି ନି ଉଠେ। ଏଥିର୍ ଲାଗି ଅରେ ଅନ୍ୟ ପୁରୁଷେ ଦେବେ ମନ ଆର୍ ସରିବ ସମ୍ପତ୍ତି ଯେ ଧନ, ସ୍ଥିର ନ ରହେ ତାର ମନ। ଏ ନନି। ତମର ତ ପ୍ରକୃତି ହେନ୍ତା ଗୋ। ହେନ୍ତା ନାଇଁ ଲୋ ବନି। ଆର୍ ଯୁଗ ଆସି କରି କେହେନ୍ କେ ଗଲା ହୋ, କେହେନ୍ କେ ଗଲା। ଦୁହେଁ ଚୁଲି ସାଲେ ଥାଇ ଫୁକୁଛ ଡଲା ହୋ, ଫୁକୁଛ ଡଲା। ଆଜକାଲ ଗ୍ୟାସ ବାହାରଲାନ ଆର୍ କିଏ ନଲାକେ ଫୁକୁଛେ ଗୋ ଜୁଏ କା? ମା, ତୁଇ କାଲି ଫୁକୁଲୁ ଯେ। କାଁ କରବ, ଏଟା ନରେନ୍ଦ୍ର ମୋଦି ବଢ଼େଇ ଦେଇଛେ। ଯୁଗ ଆସିକରି କେନକେ ଗଲା? ହଁ। ଆମେ ନାରୀକେ ଚିହ୍ନି ନାଇଁ ପାରବାର ଭକୁଆ ମାନେ। 1080 ଗ୍ୟାସ କଲାନ ଜାନିଛୁ? ଆର୍ ପେଟ୍ରୋଲ କେତେ କଲାନ? କେତେ ଗୋ? ଚାପି ଚାପି ଦେବୁ ସେ ଜାନୁ। ମା, ଆର୍ ନାଇଁ ଦିଆ। ହେନ୍ତା ନାଇଁ ବନି ଲୋ। ଆମେ ଯେନ୍ଟା କହିଥିଲେ କହିଦେନା। ହେଲା କି ନାଇଁ ହେଲା ପଚର। ଏଟା ଛାଡ଼ କରିଦେମୁ, ହେଲା। ହେଲା ଗୋ। ହେଲା? ହେଲା। 300 ୟୁନିଟ ଛାଡ଼ କରିଦେମୁ। ହେଲା। ନାଇଁ ଜାନ। ମୋହରା, ଠିକ ଅଛେ, ମୋହରା ଭରି ଦେମା। ତୋର ଲାଗି।